ໝົດແລ້ວ ໝົດແລ້ວ. ຊິມາກີດກັ້ນ ບໍ່ຢາກໃຫ້ເຮົາຖ່າຍລູກເຮົາ. ເອົາອີລິງກັງມາຫາກິນ ທຳຄລິບ ໄຫນບອກວ່າຊ່ອງລູກ ກໍຊ່ອງລູກ ແຕ່ຕອນນີ້ເຂົາຍັງເດັກຢູ່ ພໍເຂົາໂຕເຮົາກໍໃຫ້ເຂົາທຳ ເຂົາກໍມີລາຍໄດ້ ແຕ່ຕອນນີ້ເຂົາຍັງໄມ່ມີຄວາມສາມາດທີ່ຈະມາທຳໃຫ້ມີລາຍໄດ້ ພໍ່ແມ່ກໍຕ້ອງທຳໄວ້ຕັ້ງແຕ່ດຽວນີ້ ສ້າງພື້ນຖານໃຫ້ເຂົາຕັ້ງແຕ່ດຽວນີ້ ຖ້າເກີດເຂົາໂຕມາ 10 ປີ 10 ກວ່າປີ ເຂົາຮູ້ຈັກ ມຶງໄປເປັນເທວະດາມາສັ່ງກູ ບໍ່ໃຫ້ກູເອົາລູກອອກກ້ອງ ແລ້ວກໍໂທດຄົນດ່າລູກ ບັນຫາງ່າຍໆ ກໍຄືໄມ່ຕ້ອງເອົາລູກອອກກ້ອງ ມັນງ່າຍສຳລັບເຈົ້າ ແຕ່ມັນຍາກສຳລັບຂ້ອຍ. ຄົນອື່ນນະ ເຂົາຖ່າຍລູກຖ່າຍເຕົ້າເຂົານະ ຫູໜວກຕາບອດ ພິກົງພິການ ເຮົາກໍບໍ່ໄດ້ເວົ້າດອກ ສາທຸ ຢ່າໃຫ້ບາບໄປໃຫ້ກຳ ພີ່ນ້ອງເອີຍ ເພິ່ນກໍຍັງຖ່າຍ ຊິໄປກໍຖ່າຍໄດ້ ນ້ອງມານາເຂົາຖ່າຍແຕ່ສະເກີດພຸ້ນ ຢູ່ບໍ່ຊື່ຊິມາສະຫງັດບໍ່ໃຫ້ຖ່າຍ ຖ້າກູບໍ່ຖ່າຍລູກກູ ສູຊິຕີລາຄາວ່າແນວໃດອີກບາດນີ້ ສູຊິວ່າກູຕີລູກໜ້າແຫຼ້ໜ້າດຳໜ້າກຳ ທຳລາຍລູກແລ້ວໄມ່ກ້າຖ່າຍລູກອອກໂຊຊຽວ ສູກໍຊິຕີລາຄາໃສ່ຮ້າຍໃສ່ໄຟກູອີກ ອັນໃດກໍບໍ່ດີດອກ ກູຊິບອກໄວ້ໃຫ້ຊະເດີ ສຳລັບຄອບຄົວກູນະ ມັນບໍ່ມີຫຍັງດີສຳລັບສູເລີຍ ເພາະສູບໍ່ມັກຄອບຄົວກູ. ມັນຢາກດ່າ ມັນດ່າ ຫ້າມມັນບໍ່ຟັງໄດ້ກໍປ່ອຍມັນແຫຼະ ມັນດ່າມາກູກໍດ່າມັນ ແຄ່ນັ້ນແຫຼະ ຜູ້ໃຫຍ່ຮີມອຍດ່າເດັກນ້ອຍເນາະ ຄືເກົ່າແຫຼະພີ່ນ້ອງ ຄົນດີຄົນຊົ່ວ ມີຄົນຊົ່ວແຫຼະ ເຂົາໃຫ້ຄົນຕັດສິນໂລດ ຄົນລ້ານຄົນ ຄົນໝື່ນຄົນ ຄົນດ່າເດັກນ້ອຍ ສຸເຈົ້າວ່າຄົນດີ.